ໃຫ້ສັງເກດຊ່ອງເຈົ້າຂອງເດີຈ້າເພື່ອນໆ ສັງເກດຊ່ອງຕົວເອງ ສັງເກດຊ່ອງຕົວເອງວ່າ ລະບົບເພິ່ນນຳສົ່ງຄລິບຂອງເຮົານີ້ເວລາໃດພີ່ນ້ອງ. ຖ້າເວລາໃດທີ່ລະບົບເພິ່ນນຳສົ່ງດີເດີ ໃຫ້ເຮົາຟ້າວອັດຄລິບ ອັດຄລິບລົງເລີຍຈ້າຊ່ວງນັ້ນ. ນີ້ຄືຈັ່ງຂອງນິດໜ້ອຍນີ້ພີ່ນ້ອງ ລະບົບຈະນຳສົ່ງຈັກໜ້ອຍນີ້ ປະມານ 5-6 ໂມງແລງໄປນີ້ພີ່ນ້ອງ 6 ໂມງແລງໄປຫາປະມານ 2 ທຸ່ມເຄິ່ງ ຫຼືສູງສຸດຈະແຄ່ 3 ທຸ່ມ 3 ທຸ່ມນີ້ຈະຢຸດນິ່ງແລ້ວ. ນິດໜ້ອຍກໍຈະອັດຄລິບ ອັດຄລິບລົງໄປຊ່ວງ 6 ໂມງແລງໄປຫາ 2 ທຸ່ມ 3 ທຸ່ມ ແລ້ວກະຈະບໍ່ລົງ ຈະບໍ່ລົງແລ້ວວ່າຊັ້ນເຖາະ ຄລິບນີ້ຈະບໍ່ລົງແລ້ວ. ເພາະວ່າຫຍັງຕິ ຊ່ວງທີ່ລະບົບກຳລັງນຳສົ່ງດີໆນີ້ ມັນຈະໄຫຼ ເຮົາລົງຫຍັງໄປມັນກໍຈະໄຫຼດີຈ້າ. ແຕ່ຖ້າພໍໝົດຊ່ວງເວລາແລ້ວນີ້ ຈະຢຸດນິ່ງແລ້ວພີ່ນ້ອງ ນິ່ງອີ່ຫຼີເດ້ ນິ່ງແບບນິ່ງສະໜິດວ່າຊັ້ນເຖາະ. ແລ້ວຕອນເຊົ້າມາກໍຈັ່ງຄ່ອຍແລ່ນໃໝ່ ໝາຍເຖິງວ່າຍອດວິວນັ້ນຈັ່ງແລ່ນ ຈັ່ງວິ່ງໃໝ່ ຈັ່ງເຫັນການແບບວ່າເພື່ອນມາມີສ່ວນຮ່ວມ. ປະມານ 3 ທຸ່ມນີ້ຈະນິ່ງລົງຫຍັງໄປນີ້ ເພື່ອນກໍຄືຈັ່ງບໍ່ເຫັນເລີຍເດ້ພີ່ນ້ອງ. ອັນນີ້ໝາຍເຖິງສຳລັບຊ່ອງຂອງນິດໜ້ອຍເນາະຈ້າເນາະ ນິດໜ້ອຍເອົາມາເລົ່າສູ່ຟັງວ່າ ໃຫ້ເຮົາຫັດສັງເກດ ສັງເກດຊ່ອງຂອງເຈົ້າຂອງຈ້າ ສັງເກດວ່າລະບົບນະເພິ່ນນຳສົ່ງຄລິບຂອງເຮົານະເວລາໃດ. ຖ້າຂອງນິດໜ້ອຍນີ້ ນິດໜ້ອຍບອກເລີຍວ່າ ເຊົ້າຢັນບ່າຍ ນິ່ງ ງຽບ ສະໜິດ ຈະມີບ້າງເປັນພາບນິ່ງທີ່ຍັງພໍວິ່ງ ແຕ່ສຳລັບຄລິບນີ້ ພໍສ່ຳນັ້ນລະຈ້າ. ແຕ່ຖ້າ 6 ໂມງເຄິ່ງໄປຫາ 2 ທຸ່ມ 3 ທຸ່ມ ຄືນິດໜ້ອຍບອກນີ້ ຍອດວິວຈະດີ ຍອດເຊັນ ຍອດຫຍັງຂອງເຮົາກໍຈະດີນຳຈ້າ. ເພາະວ່າເພິ່ນຈະປະມວນຜົນຢູ່ປະມານ 3 ທຸ່ມຂອງນິດໜ້ອຍ ສຳລັບຊ່ອງນິດໜ້ອຍນະຄະ 3 ທຸ່ມນີ້ຈະເຫັນແລ້ວ ຍອດປະມວນຜົນລາຍມື້ຂອງເຮົານີ້ອອກມາເປັນທີ່ລຽບຮ້ອຍແລ້ວວ່າຊັ້ນເນາະ. ເພາະສະນັ້ນແລ້ວ ນິດໜ້ອຍກໍຢາກໃຫ້ເພື່ອນໆສັງເກດເບິ່ງ ສັງເກດເບິ່ງວ່າຊ່ອງຂອງເຈົ້າຂອງນີ້ ລະບົບນຳສົ່ງເວລາໃດ. ຖ້າລະບົບນຳສົ່ງເວລາໃດນັ້ນ ໃຫ້ເຮົາອັດຊ່ວງນັ້ນເລີຍຈ້າ. ນິດໜ້ອຍຈະເວັ້ນໄລຍະປະມານ 15 ຫຼື 20 ນາທີ ນິດໜ້ອຍກໍຈະລົງ ຈະລົງເລີຍເດ້ພີ່ນ້ອງ. ເພາະວ່າຫຍັງ ມັນເໝືອນຊ່ວງນາທີທອງ ຊ່ວງນາທີທອງຂອງຊ່ອງຂອງເຮົາເນາະຈ້າເນາະ. ນິດໜ້ອຍເອົາມາເລົ່າສູ່ຟັງ ນິດໜ້ອຍກໍບໍ່ຮູ້ຄືກັນວ່າຊ່ອງອື່ນນະ ຈະເປັນເວລາດຽວກັນບໍ່. ອັນນີ້ນິດໜ້ອຍມາເລົ່າສູ່ຟັງວ່າ ໃຫ້ເພື່ອນໆລອງສັງເກດເບິ່ງ ສັງເກດຊ່ອງຂອງເຈົ້າຂອງເບິ່ງວ່າລະບົບເພິ່ນດັນເຮົາຊ່ວງໃດ. ອັນນັ້ນນິດໜ້ອຍຈະເອີ້ນວ່າຊ່ວງນາທີທອງເລີຍເດ້ຈ້າເພື່ອນໆ. ບໍ່ວ່າຈະເປັນຄລິບ ຫຼືວ່າຈະເປັນ ເອີຍ ເວົ້າຜິດ ບໍ່ວ່າຈະເປັນຍອດວິວ ຫຼືວ່າຍອດລາຍໄດ້ຂອງເຮົານະ ຊ່ວງນັ້ນຈະແລ່ນດີວ່າຊັ້ນເຖາະ. ເອົ້າ ຄລິບນີ້ເອົາໄວ້ສ່ຳນີ້ເນາະຈ້າເນາະ. ນິດໜ້ອຍເອົາມາເລົ່າສູ່ຟັງວ່າ ໃຫ້ເພື່ອນໆລອງສັງເກດເບິ່ງຊ່ອງຂອງເຈົ້າຂອງ ຖ້າລະບົບນຳສົ່ງເວລາໃດດີ ໃຫ້ເຮົາລົງຄລິບຊ່ວງນັ້ນຫຼາຍໆໂລດ.